आमर आलोच्य पद्य साहाड़ा वृक्ष। कवि होउछंती शूद्रमुनि उत्कल व्यास सारला दास। आम ये कवितार प्रथम भाग एवं द्वितीय भाग आलोचना करथिले। आज यार तृतीय भाग आलोचना करिबा। पूर्वर टिके मने पकई दउछि आम जो आलोचना करथिले करतार रथचक होउछि सूर्यंक रथचक होउछि साहाड़ा वृक्ष। गांधार सेन कौन करुछि ना सब नित्यदिन से साहाड़ा वृक्षटी को पूजा करे। एक कथा जेतेबेले वेदव्यास पचारिछंती पूजा करिवार रहस्य कौन से तार उत्तर रे कहिछि पूजा करिबा द्वारा कौन हुए सब पाप क्षय हुए। साहाड़ा वृक्ष को पूजा करिबा द्वारा सब पाप कौन हुए क्षय हुए। सेथिपाई से पूजा करुछि। एवं वेदव्यास कहिछंती साहाड़ा वृक्षर शास्त्र संगत कौन मत रहिछि ए साहाड़ा वृक्षर ताकु वर्णना करिछंती। बैशाख मासरे जेतेबेले शिव जाइछंती विजय करिछंती बुलिबा पई जाइछंती सांगरे नेइछंती तांकर वाहन वृषभ को। एवं से जेतेबेले बैतरणी नदी कूल जाइछंती सेतेबेले देखिछि वृषभ एक साहाड़ा गछ। से साहाड़ा गछर पत्र को से आनिकी तार मथारे स्थापन करिछि। एवं वृषभ जेतेबेले ताको मथारे स्थापन करिछि शिव पचारिछंती ए साहाड़ा वृक्षर पत्र को मथारे कौन पई स्थापन कलु। तार उत्तर रे महावृषभ कौन कहिछि ना एही वृक्षर पत्र को जदि मथारे स्थापन करिवो से दिन कौन हेबो ना अमृत मण ही मिलिबो उत्तम सुखाद्य प्राप्त हेबो। सेथि पई से कौन करिछि मुंडरे स्थापन करिछि। एवं ता सहित साहाड़ा वृक्षर महात्म्य सहित कवि सारला दास तुलसी पत्र बरकोली पत्र दुब घास तार महिमा मध्य एही पद्य आम आलोच्य पद्य वर्णना करिछंती आम आलोचना करिथिले। एवं जेतेबेले से जानिछंती एही पत्र द्वारा सुखाद्य प्राप्त हेबो सेथिपई महादेव परीक्षा करिबा पई वृषभ को कौन करिछंती ना दिन सारा बुलेइछंती। दिन सारा बुलेकी कौन करिछंती कपिलास को आछंती। केतेबेले आछंती जेतेबेले सूर्य अस्त हो जाइछि बहु डेरी रे कौन होइछन बहु विलंब से कपिलास निकट रे पहुँचंती। एवं कपिलास निकट जते पहुँचंती बहुत डेरी रे पार्वती माता कौन करिछंती खाद्य तांको निज पई मणही पाई निज पाई कौन करिछंती से भुंजन करिया पई बाढ़ीचंती। एवं शिवंकर डंबरु नाद सुनिकी माता कौन करिछंती ना सबु मुणही को नेइकरी गोरु कुंड रे पकाई दैछंती। तापर आछंती शिवं को स्वागत करिवा पई। ए पर्यंत आम आलोचना करिथिले। तापर आम पुणी आलोचना करिबा आज्ञा प्रमाणे नंदी केशर गला जतन करी ताकू खंबरे नहीं बांधिला। आज्ञा प्रमाणे आज्ञा पाइकी कौन करछि नंदी केशर जाइकी जतन करिकी जत्नर सह खंबरे नेकी बांधिछि। कहा को बांधिछि ना वृषभ को बांधिछि। जेतेबेले आज्ञा देइछंती के आज्ञा देइछंती राई आज्ञा देइछंती आमे पूर्वर आलोचना करिथिले। माता पार्वती आज्ञा देइछंती नंदी केशर को आज्ञा देइछंती गुआणी रे बेगे बांध वृषभ को नहीं बेगे जल्दी नेइकरी वृषभ को कोठी गुहाल रे बांधिबा पई आज्ञा देइछंती। एवं आज्ञार पालन करिकी नंदी केशर कौन करिछि जत्नर सह ताकू नेकी खंबरे बांधिछि। ईश्वरे आज्ञा दिले नंदी केशर को जाई राई खड़ आहार घास पानी किछि अन्न न देबुटी बई लई। कौन कहिछंती ईश्वरे महेश्वर शिव भगवान कौन कहिछंती आज्ञा दिले नंदी केशर को राई दिले होची देले आज्ञा कौन देइछंती नंदी केशर को ना खड़ आहार घास पानी किछि अन्न न देबुटी बई लई। खड़ खड़ होची सुखिला नड़ार जो खंड आहार खाद्य घास पानी किछि अन्न कौन करिवो ताको किछि देबुनी। आज काहाको आदेश देइछंती नंदी केशर को आदेश देइछंती जे वृषभ को खाद्य पानी जो रहिछि सुखिला नड़ा किछि आज ताको खाइबा पई देबु नाही। स्वामी आज्ञायन से दृढ़ करी बांधिण ओइला वज्रर किलिणी देई से कबाट किलिला।
कौन कहुଯାଇଛି एठारे ना स्वामींकर आज्ञा पाई शिवंकर आज्ञा पाई नंदिकेश्वर कौन करिछि दृढ़ करी बांधी न आइला जोर रे कौन करिछि टाइट रे बांधिछि कहा को बांधिछि ना वृषभ को बांधिछि आउ कौन करिछि ना वज्रर किरीण देई से कबाट किला से कबाट कौन करिछि किली देई के आसीछि बा बंद करी देई के आसीछि वृषभ विचारई मते ईश्वर कसिले कर तार नाथ ଏହା किंपाई न विचारिले कौन कहुଯାଇଛି एठारे कवि लिखिछंती वृषभ विचार वृषभ विचार करिछि कौन विचार करिछि ना मते ईश्वर कसिले ईश्वर कौन कसिले कसिले होछि परीक्षा कले बा कषण देले कौन परीक्षा करिछंती ना जो कर तार नाथ यह किंपा न विचारे जितेबाला ईश्वर ताको परीक्षा करिसेंती सतरे साहाड़ा वृक्षर पत्र को जदि मथारे स्थापन करिबा ताहाले सुखाद्य प्राप्त हेउछि कि नाही ए कथा को परीक्षा करिबा पई वृषभ कोन करछि ताको मना करिसेंती वृषभ को किछि अन्न पानी न देबा पई एवं वृषभ विचार करिछि कर तार नाथ हेउचंती सूर्य सूर्य कौन करिवे ना ए कथा को विचार करिवे मोहर एतक कथा जे निष्फल होते आबर कर तांकु के भगत होइबे जुगते मोर जो ए कथाटी रही ए क्यों कथा रही जो कथाटी मत जो सुखाद्य प्राप्त हेब से कथाटी ए कथाटी कौन हम जदि निष्फल हो किछि फल प्राप्ति हेबनी मते आज सुखाद्य प्राप्त हेबनी ताहेले किए करतांकु किए माने सूर्य देवतांकर पूजा करिवो किए तार भक्त हेबो निश तेण बास खड़ नाड़े दियंते से तुंडे देखिला अमृत जोगाड़ पूरी अच्छी भांडे कौन ये देखी ना जितेबले निश तेण जितेबले दुखरे म्रियमान होगी से सूर्य देवता को कही कि कौन पाई विचार कलनी से कथा कहीकि कौन कर तार से जो गुआणी रे है गुआणी हूँ गोरुखिया कुंड से गुआणी रे मुह देछि कौन पाई देछि ना किछि बास बासी खाद्य थिबो खड़ा थिबो नहले नड़ा थिबो सेथिपाई सेता तुंडे दब बोलिकी सही आशारे से कौन कर मुह देछि एवं देखिछि कौन देखिछि ना अमृत जोगाड़ अमृतर उत्तम सुखाद्य ता भितरे कौन रही पूरी रही संतोषेण भोजन जे कलाक वृषभ सुमरई एक लये करी हादे कर तार देव कौन कही जितेबले से पाई अमृत जोगाड़ उत्तम सुखाद्य प्राप्त होती जितेबले संतोषेण संतोष होइकी शांत होइकी से कौन करिछि आनंदर सह से भोजन करिछि एवं मने मने सुमरणा करिछि कौन सुमरणा करिछि से साहाड़ा वृक्षर महात्म्य को से जानी परिछि एवं से सुमरणा करिकी धन्य धन्य से करतार देव से सूर्यर देवता को कोटि कोटि धन्यवाद देछि भुंजिण बैल जे होइला आनंदे हे बुध जने करतार नाथंकु नित्य बंद कौन कहुछि से कोटि कोटि धन्यवाद देकी सूर्य देवता को कही भुंजिण जितेबाला खाइला बेले से आनंदर होइकी आनंद चित्तरे से कौन करिछि से सुखाद्य को उत्तम चित्तरे आनंद मनरे ग्रहण करिछि एवं हे पंडित माने हे साधुजन माने हे करतार नाथ को से सूर्य देवता को तांकर एते महिमा रही से सूर्य देवता को नित्य पूजा कर सबुदिन पूजा कर सबुदिन वंदना कर ईश्वर कषणरू होइलिटी पार किस करी पार इटी आबर नाश कर एही हस्तरे फल लभंती बिरंची नारायण प्रसादे शूद्र मुनि सारल दास कर तार पद्म पादे बंदे कौन कहुଯାଇଛି एठारे ना ईश्वर कषणरू ईश्वर मत जो परीक्षा करथिले मत जो कषण देथिले सेइथिरु मु कौन होइछि उत्तीर्ण होइछि से परीक्षार मु उत्तीर्ण होइछि के उत्तीर्ण होइछि वृषभ उत्तीर्ण होइछि एवं से कहिसंती मु जदि ईश्वरंकर परीक्षार उत्तीर्ण हो गली जो आबर नाशकर होउछंती जम ताहेले जम मोर किछि करि परिबो नाही काहेकि ना ईश्वरंकर जो परीक्षा से महापरीक्षार मु जदि उत्तीर्ण हो गली ताहेले मोर जम किछि करि परिबो नाही शूद्र मुनि शारदास लिखिछंती एही हस्तरे फल लभंती बिरंची नारायण प्रसादे बिरंची नारायण होउछंती सूर्य देवता
ଶୂଦ୍ରମୁନି ସାରଳା ଦାସ କର ତାର ପଦ୍ମପାଦେ ବନ୍ଦେ। ସୂର୍ଯ୍ୟଙ୍କୁ ଏହି ହାତରେ ସେ କ'ଣ କରନ୍ତି, ଫଳ ଟେକି ଦିଅନ୍ତି ଏବଂ କର ତାର ପଦ୍ମପାଦେ, ସୂର୍ଯ୍ୟଙ୍କର ପଦ୍ମପାଦରେ ସେ ବନ୍ଦନା କରୁଛନ୍ତି ଏବଂ କୋଟି କୋଟି ପ୍ରଣିପାତ ଜଣାଉଛନ୍ତି, କୋଟି କୋଟି ଧନ୍ୟବାଦ କରୁଛନ୍ତି ତାଙ୍କର ମହିମାକୁ ବଖାଣିକି। ତାପରେ କ'ଣ ରହିଛି ନା, ବ୍ୟାସେ ବୋଇଲେ ଶୁଣ ଗାନ୍ଧାର ସେନ ନୃପତି, ଏ ପତ୍ର ଶିରେ ଘେନିଲେ ଏସନେକ ଫଳଶ୍ରୁତି। ଯେତେବେଳେ ବେଦବ୍ୟାସ ଗାନ୍ଧାର ସେନକୁ, ରାଜା ଗାନ୍ଧାର ସେନଙ୍କୁ ଏ କଥା କହୁଥିଲେ, ଶାସ୍ତ୍ରରେ କ'ଣ ଲେଖା ଅଛି ସେ କଥାର ଶେଷରେ କ'ଣ କହିଛନ୍ତି ନା, ଏଇ ଯେଉଁ ଶାହାଡ଼ା ବୃକ୍ଷର ପତ୍ରଟି ରହିଛି ତାକୁ ଶିରରେ ମଥାରେ ସ୍ଥାପନ କଲେ ଏହି ଫଳ ପ୍ରାପ୍ତ ହୁଏ। କେଉଁ ଫଳ ନା, ସୁଖାଦ୍ୟ, ଉତ୍ତମ ସୁଖାଦ୍ୟ ପ୍ରାପ୍ତ ହୁଏ ସେ କଥା କହିଛନ୍ତି। ତାପରେ କ'ଣ ରହିଛି ନା, ଭୁଞ୍ଜିଣ ବୃଷଭ ତ୍ରିପୁତି ହୋଇଲା, ଶୋଷକୁ ପଣା ଭୋକକୁ ଅମୃତ ଯୋଗାଡ଼ ପାଇଲା। ଯେତେବେଳେ କ'ଣ ହେଇଛି ନା, ଭୁଞ୍ଜିଣ ବୃଷଭ, ସେସବୁ ଭୁଞ୍ଜିକି ବୃଷଭ କ'ଣ କରିଛି, ତ୍ରିପୁତି ପାଇଛି ବା ତୃପ୍ତି ହୋଇଛି। ତ୍ରିପୁତି ହେଉଛି ତାର ପଦ୍ୟରେ ଲେଖା ହେଇଛି, ଗଦ୍ୟରେ କହିଲେ ତୃପ୍ତି। ତୃପ୍ତି ପାଇଛି ଏବଂ କହିଛି ଶାନ୍ତ ହୋଇଛି। ଶୋଷକୁ ତାକୁ ଦିନ ସାରା ଯେତେବେଳେ ସେ ବୁଲିଛି ବୈଶାଖ ମାସର ଖରାରେ, ଭୋକ ଶୋଷରେ ସେ ଆଉଟୁ ପାଉଟୁ ହେଉଥିଲା, ଶୋଷକୁ ତାକୁ ପଣା ମିଳିଛି, ଭୋକରେ ତାକୁ ଅମୃତ ଯୋଗାଡ଼ ମିଳିଛି, ଉତ୍ତମ ସୁସ୍ୱାଦୁ ଅମୃତର ଖାଦ୍ୟ ତାକୁ ଆଜି ପ୍ରାପ୍ତ ହୋଇଛି। ସେ ଆଶାରେ ସେ କ'ଣ କରିଛି, ଶୋଇ ଅଛି ବୃଷଭ ହୋଇଣ ମହା ତ୍ରିପୁତି, ଶୁଭେଣ ପ୍ରସର ଯେ ହୋଇଲା କରାତି। ମହା ଆନନ୍ଦରେ, ମହା ତୃପ୍ତିର ସହ, ମହା ଆନନ୍ଦରେ ସେ କ'ଣ କରିଛି, ସେ ଶୟନ କରିଛି ଏବଂ ଶୁଭରେ ସେଦିନ ତାର ରାତି ଯାପନ କରିଛି। ଶୁଭେଣ, କାହିଁକି ଶୁଭେଣ କୁହାଯାଇଛି, ଅମୃତ ମଣ ହିଁ ଯେତେବେଳେ ସେ ପ୍ରାପ୍ତ ହୋଇଛି, କିଏ ଯଦି ଭଲ ଖାଦ୍ୟ ଖାଇଥିବ ସେଦିନ ରାତିରେ କ'ଣ ହେବ, ତାର ମନସ୍କାମନା ବି ପୂର୍ଣ୍ଣ ହୋଇଥିବ, ଅତୃପ୍ତ ନିଦରେ ସେ କ'ଣ କରିବ, ଗାଢ଼ ନିଦରେ ଶୋଇଯାଇଛି। ସେହିପରି ମହାତୃପ୍ତିର ସହ ବୃଷଭ ସେଦିନ ଶୋଇଯାଇଛି। ତାପରେ କ'ଣ କୁହାଯାଇଛି ନା, କବାଟ ଫେଡ଼ି କରି ଦେବ ଯେ ସୁଢ଼ଳେ, ଭିତରକୁ ପଶିଲେ ଦେବ ବୃଷଭ ବିକଳେ। ଈଶ୍ୱରେ ହସିଲେ ଯେ ମହାବୃଷଭକୁ ଚାହିଁ, କିସ ଫଳ ପାଇଲୁହ ଶାହାଡ଼ା ବୃକ୍ଷ ଦାହି। କ'ଣ କହିଛନ୍ତି ଏଥରେ ନା, ଯେତେବେଳେ ସକାଳୁ ପ୍ରାତରୁ ଶିବ କ'ଣ କରିଛନ୍ତି, ଯାଇଛନ୍ତି ବୃଷଭର, ଯେତେବେଳେ ନନ୍ଦିକେଶର ତା କବାଟ କିଳିକି ଆସିଥିଲା, କବାଟ ଫେଡ଼ି କବାଟକୁ ଖୋଲି, ସୁଢ଼ଳେ ହେଉଛନ୍ତି ଶିବ, ଭିତରକୁ ପଶିଲେ ଦେବ ବୃଷଭ ବିକଳେ। କ'ଣ ପାଇଁ ନା, ବୃଷଭ କ'ଣ କରିଛି, ତାକୁ କାଲି ଖାଇବାକୁ ଦେଇନାହାନ୍ତି, ସେ କିପରି ରହିଛି ସେ କଥା ଜାଣିବା ପାଇଁ, ତାକୁ ପ୍ରାପ୍ତ ହେଲା କି ନାହିଁ ତା ଫଳ, ସେଥିପାଇଁ ଭିତରକୁ ଯାଇଛନ୍ତି। କିଏ ଯାଇଛନ୍ତି, ମହେଶ୍ୱର ଶିବ ଯାଇଛନ୍ତି। ଈଶ୍ୱରେ ହସିଲେ ଯେ ମହାବୃଷଭକୁ ଚାହିଁ, କିସ ଫଳ ପାଇଲୁହ ଶାହାଡ଼ା ବୃକ୍ଷ ଦାହି। ବୃଷଭ କ'ଣ କରିଛି, ଆନନ୍ଦରେ ନିଜ କୁଣ୍ଡରେ ଥିବା ଫଳ ଖାଇଛି, ସେଥିପାଇଁ ସେ କ'ଣ ହେଇଛି, ଖୁବ୍ ଖୁସି ଅଛି। ଯେତେବେଳେ ଦେଖିଛନ୍ତି ଉପବାସ ରହିକି ମଧ୍ୟ ବୃଷଭ ଏପରି ପ୍ରଫୁଲ୍ଲ କିପରି ହୋଇପାରୁଛି, ସେ କଥା ଜାଣିବା ପାଇଁ କ'ଣ ହେଇଛନ୍ତି, ଶିବ ପଚାରିଛନ୍ତି, ମହାବୃଷଭକୁ ଚାହିଁକି କ'ଣ ପଚାରିଛନ୍ତି ନା, କିସ ଫଳ ପାଇଲୁହ ଶାହାଡ଼ା ବୃକ୍ଷ ଦାହି। ସେ ଶାହାଡ଼ା ବୃକ୍ଷକୁ ପୂଜା କରି, ସେ ଶାହାଡ଼ା ବୃକ୍ଷର ପତ୍ରକୁ ମଥାରେ ସ୍ଥାପନ କରି, ସେ ଶାହାଡ଼ା ବୃକ୍ଷର ମହିମା ଗାନ କରିକି ତୁ କ'ଣ ଫଳ ପାଇଲୁ, କ'ଣ ଫଳ ପାଇଲୁ। ବଇଲ କ'ଣ କହିଛି ନା, ବଇଲ ବୋଇଲା ଦେବ ସାହସ୍ର ନୋହୋଇ ଯେ ମିଥ୍ୟା, ସୁକ୍ଷେଣ ପାରି ହୁଅନ୍ତି ଯେତେ କର ତାର ଭଗତା। ବଇଲ କ'ଣ କହିଛି, ଅତ୍ୟନ୍ତ ଆନନ୍ଦ ମନରେ କହିଛି, ସେ ଯେଉଁ ଶାସ୍ତ୍ରରେ ଲେଖା ଅଛି, ସାହସ୍ର ହେଉଛି ଶାସ୍ତ୍ର, ସେ ଶାସ୍ତ୍ରରେ ଯେଉଁ କଥା ଲେଖା ଅଛି ସେ କେବେ ମିଥ୍ୟା ନୁହଁଇ। ଯିଏ ହେଉଛନ୍ତି ସୂର୍ଯ୍ୟଙ୍କର ଭକ୍ତ, ସେ ସବୁବେଳ ପାଇଁକି ସୁଖରେ ସବୁ ଦୁଃଖ କଷ୍ଟ ଯନ୍ତ୍ରଣାକୁ କ'ଣ ହୁଏ, ପାର ହୁଏ, ସବୁ ଦୁଃଖ କଷ୍ଟ ଯନ୍ତ୍ରଣାକୁ ଲାଘବ କରିଯାଏ। ଆଉ ଶାସ୍ତ୍ରର ସେ କଥା କେବେ ମିଥ୍ୟା ହୁଏନି। ଈଶ୍ୱର ବୋଇଲେ ପାଇଲୁ ତୁ ଯେହ୍ନେ, ସଂସାର ଜନଙ୍କୁ ପ୍ରାପତ ହେଉ ତେହ୍ନେ। ଈଶ୍ୱର କ'ଣ କହିଛନ୍ତି ନା, ତୁ ଯାହା ପ୍ରାପ୍ତ ହେଇଛୁ ସେ ଶାହାଡ଼ା ବୃକ୍ଷର ପତ୍ରକୁ ମୁଣ୍ଡରେ ଲଗାଇକି ତାହା ସମସ୍ତଙ୍କୁ, ସଂସାରର ସବୁ ପ୍ରାଣୀମାନଙ୍କୁ ସେ କ'ଣ ପ୍ରାପ୍ତ ହେଉ।
ବୃଷଭ ବୋଇଲା ଦେବ ପ୍ରତ୍ୟକ୍ଷେ ପାଇଲି, ତୁମ୍ଭର ମଣ ହିଁ ନ କରୁଣୁ ମୁଁ ଆଗେ ଯେ ଖାଇଲି। ଯେ ଯାହାକୁ ସ୍ୱାମୀ ହୋଇଥାଇ ଭଗତା, ଅବଶ୍ୟ ସେ ତାହାନ୍ତ କରନ୍ତି ନ ଚିନ୍ତା। ବୃଷଭ ବୋଇଲା, ବୃଷଭ କ'ଣ କହିଲା ନା ମୁଁ ପ୍ରତ୍ୟକ୍ଷେ ପାଇଲି, ମୁଁ ପ୍ରତ୍ୟକ୍ଷରେ ସେ ପାଇଛି କ'ଣ, ମୋ ଫଳ ଯାହା କାମନା କରିଥିଲି ସେ ଫଳ ମୁଁ ପ୍ରାପ୍ତି ହୋଇଛି। ତୁମ୍ଭର ଯେଉଁ ମଣୋହି ହୋଇଥିଲା ସେ ମଣୋହିକୁ କ'ଣ କରିଛି, ଆପଣ ନ ଖାଉଣୁ ସେ ଖାଦ୍ୟକୁ, ସେ ମଣୋହିକୁ ମୁଁ ପ୍ରଥମେ ଖାଇଛି। ଯେ ଯାହାକୁ ସ୍ୱାମୀ ହୋଇଥାଇ ଭଗତା, ଅବଶ୍ୟ ସେ ତାହାନ୍ତ କରନ୍ତି ନ ଚିନ୍ତା। ସ୍ୱାମୀ ହେଉଛନ୍ତି ଭଗବାନ, ଭଗତା ହେଉଛି ଭକ୍ତ। ଯିଏ ଯାହା ଭଗବାନ ଭକ୍ତର କ'ଣ କରନ୍ତି, ସବୁବେଳ ପାଇଁକି ଚିନ୍ତା କରନ୍ତି, ତାର ଭକ୍ତ କଥା ସବୁବେଳ ପାଇଁ ଚିନ୍ତା କରନ୍ତି, ଭକ୍ତର କିପରି ସ୍ମରଣା କରନ୍ତି, ଭକ୍ତ କିପରି ଭଲରେ ରହୁ ବୋଲି। ସେବକ ଚିନ୍ତା ଯେବେ ସ୍ୱାମୀ କି ନ ଲାଗିବ, କେବଳ ମୋତେ ଏ ସଂସାରୁ ତରିବ। ଯଦି ସେବକର ଚିନ୍ତା, ଯଦି ଭକ୍ତର ଚିନ୍ତା ଯଦି ଭଗବାନଙ୍କୁ ନ ଲାଗିବ, ତାହେଲେ ଏ ଭବ ସଂସାରରୁ କିଏ ପାର କରିବ, ଏ ଭବ ସଂସାର ରୂପକ ନଦୀରୁ କିଏ ପାର କରିବ ବୋଲିକିରି କହିଛନ୍ତି। ଯଦି ଭକ୍ତର ଚିନ୍ତା ବା ସେବକର ଚିନ୍ତା ଯଦି ଭଗବାନ ନ କରିବେ। ଯେତେକ ଯୋଗାଡ଼ ତୁମ୍ଭର ମଡ଼ ଫୁଲି, ତୁମ୍ଭର ମୁଣ ହିଁ ନ କରୁ ମୁଁ ଆଗ ତା ପାଇଲି। ଯେତେକ ଯୋଗାଡ଼ ହୋଇଥିଲା, ଯେତେକ କ'ଣ, ଯେତେକ ସବୁ ସେଦିନ ଉତ୍ତମ ସୁଖାଦ୍ୟ ତିଆରି ହୋଇଥିଲା ଏବଂ ମଢ଼ ଫୁଲି ହେଉଛି ଦେବଯୋଗ୍ୟ ଖାଦ୍ୟ, ସେ ସବୁକୁ ତୁମ୍ଭର ମଣୋହି ପୂର୍ବରୁ ମୁଁ ସବୁ କ'ଣ କରିଛି, ଆଗ ପାଇଛି। ସ୍ୱାମୀ ଲଏ କରି ଦେଖ ନି ମୋହର ଗୁଆଣି, ଗନ୍ଧ ଆମୋଦଇ କର୍ପୂର ରସ ଜାଣି। କ'ଣ କହିଛନ୍ତି, କିପରି ପାଇଛି ଏ କଥା ଯଦି ଆପଣ ଜାଣିବା ପାଇଁ ଚାହୁଁଛନ୍ତି, ଦେଖ ମୋର ଏଇ ଗୁଆଣିରୁ କ'ଣ ହେଉଛି, କେଉଁ ଗନ୍ଧ ଆସୁଛି ନା କର୍ପୂର ରସର ଗନ୍ଧ ଆସୁଛି। ଆମୋଦଇ ହେଉଛି ବାସ୍ନା କରୁଛି, କେଉଁ ବାସ୍ନା କରୁଛି, ସେ ଯେଉଁ ଉତ୍ତମ ସୁଖାଦ୍ୟର ସେ ମଣୋହିର ବାସ୍ନା, କର୍ପୂରର ବାସ୍ନା, ଦେବଯୋଗ୍ୟ ଖାଦ୍ୟ ନା, ସେଥିପାଇଁ ଯେଉଁ ବାସ୍ନା ରହିଛି ସେ ଖାଦ୍ୟର ବାସ୍ନା କରୁଛି। ସ୍ୱରୂପ ଦେଖି ବିଶ୍ୱର ବିଷାଦ ହୋଇଲେ, ପାର୍ବତୀଙ୍କି ସଲ୍ଲଜ ହୋଇ ପଚାରିଲେ, ବୃଷଭକୁ ନେଇଟି କେହୁ ଦେଲା ମୋ ଯୋଗାଡ଼, ତୁମ୍ଭେ ଜାଣ ନିକି ଦେବି ଏଥର ତଥ୍ୟ ଯେ ବ୍ୟବହାର। ଈଶ୍ୱର ଯେତେବେଳେ ଏହା ଦେଖିଛନ୍ତି, ସତରେ ଏହା ତ ଅମୃତର ମଣୋହି ବାସ୍ନା ଯେ ହେଉଛି, ତାହେଲେ କିଏ ନେଇକିରି ଏ ଖାଦ୍ୟ ଏ ମଣୋହି ବୃଷଭକୁ ଦେଇଛି, ଏ କଥା ଜାଣିବା ପାଇଁ କ'ଣ କରିଛନ୍ତି, ପାର୍ବତୀଙ୍କୁ ଯାଇକି ତତ୍କ୍ଷଣାତ୍ ପଚାରିଛନ୍ତି, କିଏ ଦେଲା, ମୋର ଯେଉଁ ଯୋଗାଡ଼ ହେଇଥିଲା ସେ ମୋ ଖାଦ୍ୟକୁ ନେଇକି କିଏ ଦେଇଛି ବୋଲିକି। ପାର୍ବତୀ କ'ଣ କରିଛନ୍ତି, ପାର୍ବତୀ ହସିକିରି କ'ଣ କହିଛନ୍ତି ନା, ପାର୍ବତୀ ହସିଲେ ଈଶ୍ୱରଙ୍କ ବଚନେ, ତୁମ୍ଭର ଆସିବା ବିଳମ୍ବ ଦେଖିଣ ତ୍ରିଲୋଚନେ, ସମସ୍ତ ବାଢ଼ିଣ ଦେବ ବସିଲି ମୁଁ ଭୁଞ୍ଜି, ଏସନେକ ସମୟଣ ଡମ୍ବରୁ ଶବଦ ବାଜି। କ'ଣ କହିଛନ୍ତି, ପାର୍ବତୀ ମାତା ଶୁଣିକି ହସିକି କହିଛନ୍ତି, ଈଶ୍ୱରଙ୍କ ବଚନେ କଥା ଶୁଣି, ମହାଦେବଙ୍କର କଥା ଶୁଣିକି କ'ଣ କହିଲେ ନା, ତୁମର ଯେତେବେଳେ ଆସିବା ଯେତେବେଳେ ବିଳମ୍ବ ହୋଇଛି, ଦେଖିଣ ତ୍ରିଲୋଚନେ, ତ୍ରିଲୋଚନ ହେଉଛନ୍ତି ମହାଦେବ, ତୁମର ଆସିବା ବିଳମ୍ବ ଦେଖିଣ ମୁଁ କ'ଣ କରିଥିଲି, ସବୁ ମଣୋହିକୁ ବାଢ଼ିଥିଲି, ବାଢ଼ିକି ଭୁଞ୍ଜିବା ପାଇଁ ବସିଥିଲି, ଏବଂ ସେହି ସମୟରେ ଯେତେବେଳେ ଡମ୍ବରୁର ନାଦ ଶୁଣିଥିଲି ଏବଂ କ'ଣ କରିଥିଲି ନା, କାଳେ କୋପ କରିବ ସେଇ ଡରରେ ସବୁ ମଣୋହିକୁ ମୋ ଗୁଆଣିରେ ରଖିଦେଇଥିଲି। କ୍ଷୁଧାୟୀଣ ତୁମ୍ଭେ ମୋତେ କୋପ କରିବ ବୋଲି, ସବୁ ନେଇ ବୃଷଭ ଗୁଆଣିରେ ଭରିଲି। କାଳେ ତୁମେ ଖାଇନ, କ୍ଷୁଧାରେ ଅଛ, ସେଥିପାଇଁ କାଳେ କୋପ କରିବ, ସେଥିପାଇଁ ସବୁ ନେଇକି ବୃଷଭର ଗୁଆଣିରେ ଭରି ଦେଇଥିଲି। ସଦାନନ୍ଦ ହସିଲେ ଗିରିଜାର ବଚନେ, ଏହେର୍ନକ କରି ଯେ ପ୍ରାପତଟି କରନ୍ତି ଦେବତାମାନେ। ସଦାନନ୍ଦ ହେଉଛନ୍ତି ଶିବ, ଶିବ ପାର୍ବତୀଙ୍କର ଏ କଥା ଶୁଣିକି କ'ଣ କରିଛନ୍ତି, ହସିଛନ୍ତି ଏବଂ ଏହିସବୁ ଯେଉଁ ରହିଛି ଏହର୍ନକ, ଏହର୍ନକ ହେଉଛି ଏହିପରି କ'ଣ ହୁଏ, ଏହିପରି ପ୍ରାପ୍ତ କରନ୍ତି, କ'ଣ ପ୍ରାପ୍ତ କରନ୍ତି, ଏହିପରି ପ୍ରାପ୍ତ ଦେବତାମାନେ କରିଥାନ୍ତି। ଆଲୋଚ୍ୟ କବିତା ଏଇଠି ଶେଷ ହେଉଛି। କବିତାରେ କିପରି ଭାବରେ ସାହାଡ଼ା ବୃକ୍ଷ ଶ୍ରଦ୍ଧାଳୁର ସୁଖାଦ୍ୟ ପ୍ରାପ୍ତିର କାରଣ ହୋଇଛି, ତାହାକୁ ଅତି ଭାବପ୍ରବଣ ଏବଂ ଅତି ଚମତ୍କାର ଭାବରେ ଶୂଦ୍ରମୁନି ବର୍ଣ୍ଣନା କରିଛନ୍ତି ଏ ଆଲୋଚ୍ୟ କବିତାରେ। ଆଜିର ଭିଡ଼ିଓ ଏଇଠି ଶେଷ ହେଉଛି।
भिडियोटी भल लगी लाइक करूँ, फ्रेंड मानक सह शेयर करूँ, सब्सक्राइब करूँ, जहाँफल कि न्यू वीडियो नोटिफिकेशन पाई परिबे। थैंक यू।